ܒܢܝ̈ ܐܘܡܬܢ ܡܘܚܒ̈ܐ، ܡܢܕܪܫ ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܬܐ ܕܐܘܪܡܝܐ ܒܐܬܪܐ ܕܪܘܣܝܐ. ܘܡܢܕܪܫ ܒܕܪܝܐ ܝܘܚ ܫܠܡܐ ܥܠ ܙܡܪܢ ܡܘܚܒܐ، ܙܡܪܐ ܕܐܘܡܬܐ ܐܬܘܪܝܬܐ، ܡܝܩܪܐ ܘܠܬܪ ܥܙܝܙ. ܡܢܕܪܫ ܒܐܡܪܐ ܝܘܚ ܒܫܝܢܐ ܐܬܝܬܘܢ ܠܐܬܪܐ ܕܪܘܣܝܐ ܘܠܡܬܐ ܕܐܘܪܡܝ. ܡܝܩܪܐ ܘܠܬܪ، ܐܢܝ ܬܪܝ ܝܘܡܢ̈ܐ ܠܐܟܐ ܝܬܘܢ، ܬܠܬܐ، ܘܪܓܫܬܘܟܘܢ ܓܘ ܕܐܗܐ ܡܬܐ ܕܝܢ؟ ܡܓܕ ܗܘܝܬ ܒܣܝܡܬܐ ܩܐ ܕܐܗܐ ܬܦܩܬܐ، ܘܒܥܝܢ ܡܕܥܢ ܩܕ ܒܢܝ̈ ܐܘܡܬܝ، ܡܓܕ ܪܒܐ ܡܘܒܣܡ ܠܝ ܐܢܝ ܝܘܡܢ̈ܐ. ܚܕ، ܗܕܝܐ ܐܡܪܢ ܗܘܐ ܗܪ ܩܬܟ، ܪܒܐ ܚܒܪ̈ܘܬܐ، ܩܕ ܐܢܐ ܝܙܢ ܙܡܪܢ ܓܘ ܟܠܗ ܕܘܢܝܐ، ܟܠܗ ܐܝܟܐ ܕܝܢܐ ܡܕܝܢܬ̈ܐ ܕܓܘ ܕܘܢܝܐ. ܐܝܢܐ ܬܠܬܐ ܕܘܟܢ̈ܐ ܐܢܐ ܗܠ ܐܕܝܐ ܦܝܫܐ ܝܢܐ، ܐܝܐ ܕܬܠܬܐ ܗܘܝܐ ܝܠܗ، ܦܝܫܐ ܝܢܐ ܟܪܐ ܥܠܝ، ܝܥܢܝ ܦܝܫ ܬܚܪܢ ܠܗܘܢ ܗܡܫܐ، ܐܝܢܐ ܚܕ ܐܢܐ ܕܙܡܪܝ ܓܘ ܐܬܪܝ ܓܢܢ ܓܘ ܓܪܒܝܐ ܕܥܝܪܩ، ܘܕܬܪܝ ܝܠܗ ܙܡܪܝ ܓܘ ܐܝܪܢ، ܙܡܪܝ ܓܘ ܬܗܪܢ ܘܓܘ ܐܘܪܡܝ، ܘܕܬܠܬܐ ܝܠܗ ܐܝܐ، ܗܡܢ ܥܠܝ. ܝܥܢܝ ܥܕܢܐ ܕܝܢ ܗܘܐ ܥܠ stage ܒܙܡܪܐ ܥܠ ܒܝܡܐ، ܒܚܙܝܢ ܗܘܐ ܒܢܝ̈ ܐܘܡܬܢ ܩܕ ܒܫܢ̈ܐ ܗܘܝܐ ܝܢܐ ܪܚܩܐ ܡܢ ܐܬܘܪ̈ܝܐ ܓܢܗ، ܚܕ ܡܢܕܝ، ܡܢ ܐܚܘܢܘ̈ܬܐ، ܘܠܝܬ ܗܘܐ ܠܗܘܢ ܝܗܒܠܬܐ ܫܩܠܬܐ. ܝܗܘܐ ܚܕ ܡܢܕܝ ܪܒܐ ܡܦܫܡܢܐ، ܘܒܚܙܝܢ ܗܘܐ ܚܘܒܐ ܕܡܚܒܬܐ ܕܙܡܪ̈ܝܬܐ ܕܐܬܘܪ̈ܝܐ، ܡܚܒܬܐ ܕܪܩܕܐ، ܝܥܢܝ ܚܕ ܡܢܕܝ ܥܓܝܒܘܬܐ ܝܠܗ، ܗܡܙܘܡܐ ܝܢ ܗܘܐ ܡܢ ܟܠܦܬܝ، ܐܡܪܢ ܗܘܐ ܠܐ ܗܡܢܬ ܟܡܐ ܡܚܘܒܐ ܝܢܐ ܪܩܕܐ ܕܝܢ، ܟܡܐ ܡܚܘܒܐ ܝܢܐ ܙܡܪ̈ܐ ܕܝܢ، ܟܡܐ ܡܚܘܒܐ ܝܢܐ ܥܕܬܐ ܕܝܢ، ܐܦܢ ܦܝܫܐ ܝܢܐ ܪܚܩܐ ܒܫܢ̈ܐ، ܐܝܢܐ ܐܢܐ 25 ܫܢ̈ܐ، ܐܗܐ ܩܨܬ ܦܬܚ ܠܗ ܘܐܗܐ ܡܢܕܝ ܗܘܐ ܠܗ ܕܚܐܪܘܬܐ ܓܘ ܕܐܗܐ ܐܬܪܐ، ܡܓܕ ܩܐ ܐܚܢܢ، ܐܢܐ ܒܚܫܒܢ ܐܝܬܢ ܒܘܫ energy، ܪܒܐ ܚܝܫܢ ܐܬܪ̈ܘܬܐ ܕܝܢܐ ܐܬܘܪ̈ܝܐ ܓܘܗ، ܐܝܢܐ ܗܘ ܒܘܫ ܐܬܪܐ ܕܐܝܬܢ ܒܚܫܒܢ energy ܕܐܘܡܬܢܝܘܬܐ ܝܠܗ ܓܘ ܪܘܣܝܐ. ܗܡܢ ܥܠܝ، ܐܗܐ ܡܢ ܟܠܗ ܠܒܝ ܐܡܪܢ ܩܬܘܟ. ܒܣܝܡܐ ܪܒܐ. ܠܐܟܐ ܕܟܝܪܐ ܠܝ ܚܒܪ̈ܢܐ ܕܚܕ ܒܢܝ̈ ܐܘܡܬܢ، ܒܐܘܪܚܐ ܕinternet ܗܡܙܘܡܐ ܝܘܚ ܗܘܐ ܚܕ ܝܘܡܐ ܘܩܬܝ ܐܡܝܪܗ، ܐܚܬܘܢ ܬܡܐ ܡܐܝܟܐ؟ ܐܡܝܪܝ ܗܕܟܐ ܐܚܪܢܐ ܗܘܝܬܐ ܝܠܗ 200 ܫܢ̈ܐ ܩܡ ܐܕܝ، 100 ܫܢ̈ܐ ܩܡ ܐܕܝ، ܚܕܟܡܐ ܓܗ̈ܐ ܦܠܝܛܐ ܝܢܐ ܡܢ ܐܬܪܐ ܐܬܝܐ ܝܢܐ ܠܐܟܐ، ܘܗܕܟܐ ܦܝܫܐ ܝܘܚ ܠܐܟܐ. ܐܡܪܐ ܐܚܬܘܢ ܬܡܐ ܚܘܡܝܬܘܢ ܟܠ ܠܫܢܐ ܘܟܠ ܥܕܬܢ ܘܟܠ ܪܙܢ ܘܪܝܙܢ، ܕܐܟܝ ܗܘܝܬܘܢ ܡܪܝܬܐ ܬܡܐ ܦܝܫܐ ܝܬܘܢ ܩܕ ܙܝܕܚ، ܩܕ ܒܣܝܡܐ ܪܒܐ ܩܐ ܚܘܒܘܟܘܢ. ܘܬܡܠ ܥܡܕܢ ܙܡܝܪܐ ܠܘܟܘܢ ܙܡܪܬܐ ܐܘܪܡܝ، ܘܐܢܐ film ܒܫܩܠܢ ܗܘܐ ܘܒܚܙܝܐ ܝܢ ܗܘܐ ܡܢ ܠܥܠ ܟܠ ܐܢܝ ܪܩܕܐ ܘܥܠܡܐ ܩܕ ܗܕܟܐ ܟܠܝܐ ܗܘܐ. ܗܪ ܐܡܪܐ ܝܬܘܢ ܗܘܐ ܐܘܪܡܝ، ܐܢܝ ܟܠ ܒܘܫ ܪܒܐ ܒܢܕܝܐ ܗܘܐ. ܐܢ ܐܝܐ ܙܡܪܬܐ ܐܢܐ ܙܡܝܪܐ ܠܝ ܓܘ ܕܐܝܐ CD ܚܕܬܐ ܝܠܗ. ܥܕܢܐ ܕܚܫ ܗܘܐ ܠܝ ܠܐܘܪܡܝ ܩܡ ܬܠܬܐ ܫܢ̈ܐ ܗܕܟܐ ܬܡܐ ܐܢܝ ܚܒܪ̈ܢܐ ܐܬܐ ܠܗܘܢ ܩܬܝ ܘܗܠܒܬ ܐܢܐ ܝܡܝ ܗܘܝܬܐ ܕܐܘܪܡܝ ܝܠܗ، ܡܢ ܡܬܐ ܕܐܪܝܘܐ ܓܘ ܐܘܪܡܝ. ܘܒܘܬ ܚܛܪ ܕܝܡܝ، ܥܠ ܕܟܪܐ ܕܝܡܝ ܡܘܠܚܡܐ ܠܝ ܐܝܐ ܙܡܪܬܐ. ܘܒܚܝܠܐ ܕܐܠܗܐ ܡܚܒܝܬܘܢ ܠܗ ܘܟܠܗ ܐܘܡܬܐ ܐܬܘܪܝܬܐ، ܣܒܒ ܐܘܪܡܝ ܝܠܗ ܚܕ ܡܢ ܡܕܝܢܬ̈ܐ ܬܫܥܝܬܢܝ̈ܐ ܕܐܘܡܬܐ ܐܬܘܪܝܬܐ. ܗܐ، ܘܕܐܟܝ ܕܐܡܪܘܟܘܢ ܝܡܘܟܘܢ ܕܐܘܪܡܝ ܝܠܗ، ܐܝܬܠܢ ܚܙܡܝܬܐ. ܟܠ ܐܬܘܪܝܬܐ. ܟܠܢ ܐܝܬܠܢ ܚܙܡܝܬܐ، ܟܠܢ ܚܕ ܐܘܡܬܐ ܝܘܚ، ܠܐ ܦܪܫܘܢܝܐ. ܐܢܐ ܠܐ ܝܘܢ ܩܒܘܠܐ ܘܒܣܢܝܐ ܝܘܢ ܐܡܕܢ ܐܡܪܐ ܝܢܐ ܟܠܕܢܝܐ، ܠܐ ܡܕܡܢܝ، ܠܐ ܡܕܡܢܝ، ܠܐ ܡܕܡܕܝ. ܐܡܕܢ ܐܬܐ، ܐܡܕܢ ܫܡܢ̈ܐ، ܥܕܬ̈ܐ، ܕܘܙ ܠܐ ܝܠܗ، ܥܠܡܐ ܟܠܝܦܐ ܝܠܗ، ܗܕܟܐ ܠܐ ܝܠܗ ܕܘܙ. ܐܚܢܢ ܚܕ ܐܘܡܬܐ ܝܘܚ. ܐܚܢܢ، ܒܥܝܢ ܡܕܥܢ ܩܐ ܒܢܝ̈ ܐܘܡܬܝ ܩܕ ܐܚܢܢ ܕܫܡܢܢ ܗܡܫܐ ܗܘܝܐ ܝܠܗ ܚܝܠܢܐ. ܕܫܡܢ ܕܐܘܡܬܐ ܐܬܘܪܝܬܐ ܗܡܫܐ ܗܘܝܐ ܝܠܗ ܚܝܠܢܐ. ܣܒܒ ܗܕܟ ܙܐ ܐܕܝ ܐܡܪܝܟܝ̈ܐ ܕܝܢܐ ܐܡܦܪܛܘܪܝܬܐ ܚܝܠܢܬܐ، ܐܡܪܝܟܐ ܪܒܐ ܚܝܠܢܬܐ ܝܠܗ، ܐܝܬ ܠܗ ܣܢܝܢ̈ܐ. ܣܒܒ ܐܢܫܐ ܚܝܠܢܐ ܗܡܫܐ ܣܢܝ ܠܗ. ܙܐ ܚܕ ܐܢܐ champion ܝܠܗ ܕboxing، ܗܡܫܐ ܣܢܝ ܠܗ، ܬܢܝ ܡܝܚ ܡܢܦܠܚ ܠܗ. ܬܐ ܗܝ ܐܡܦܪܛܘܪܝܬܐ ܕܐܬܘܪ̈ܝܐ ܕܝܗܘܐ ܗܕܟܐ ܚܝܠܢܬܐ، ܐܝܬ ܗܘܐ ܠܗ ܣܢܝܢ̈ܐ، ܣܒܒ ܚܝܠܢܬܐ ܝܗܘܐ. ܥܕܢܐ ܢܦܠܗ ܐܡܦܪܛܘܪܝܬܐ ܕܝܢ، ܐܢ ܣܢܝܢ̈ܢ ܚܕܝ ܠܗܘܢ. ܐܢ ܣܢܝܢ̈ܢ ܪܒܐ ܚܕܝ ܠܗܘܢ، ܘܗܠ ܐܕܝܐ، ܗܕܝܐ ܢܦܝܠܚ ܐܦܢ ܚܝܠܐ ܠܝܬܠܢ، ܐܝܢܐ ܗܠܐ ܐܝ ܣܢܝܬܐ ܥܠܢ ܝܠܗ. ܗܠܐ ܒܥܝ ܠܐ ܐܣܩܚ، ܣܒܒ ܟܐ ܙܕܥܝ ܡܢܢ. ܠܒܐ ܟܐ ܦܩܥ ܡܢ ܫܡܐ ܐܬܘܪܝܐ. ܐܝܬ ܐܗܐ ܚܒܪܐ ܕܟܠܕܝ̈ܐ، ܣܘܪܝܢܝ̈ܐ، ܐܢܝ، ܝܢ ܡܬܘܬ̈ܐ، ܡܚܐ ܡܚܐ. ܐܚܢܢ ܥܒܪܘܢ ܓܘܢ ܢܘܟܪ̈ܝܐ ܒܫܡܐ ܕܟܪܣܛܝܢܘܬܐ، ܐܗܐ ܓܘ ܚܕ ܙܡܪܬܝ ܐܝܬܢ. ܝܗܒܠܗܘܢ ܫܡܢ̈ܐ ܦܪ̈ܝܫܐ ܩܐ ܟܠ ܡܬܐ ܘܒܝܬܐ. So ܐܚܢܢ ܒܝܕܥܝܐ ܝܘܚ ܩܨܬ ܡܘܕܝ ܝܠܗ، ܝܥܢܝ ܚܕܟܡܐ ܡܢܢ، ܪܒܐ ܡܢܢ ܒܝܕܥܝܐ ܝܢܐ ܩܨܬ ܡܘܕܝ ܝܠܗ، ܐܝܢܐ ܚܕܟܡܐ ܡܢܢ، ܐܢܝ ܥܘܡܪ̈ܢܐ ܕܝܢ ܡܬܘܝܐ ܝܢܐ ܚܝܠܐ ܩܕ ܐܗܐ ܐܘܡܬܢܝܘܬܐ ܕܝܢ ܡܟܠܝ ܠܗ. ܐܝܢܐ ܐܘܡܬܐ ܐܬܘܪܝܬܐ ܠܐ ܝܠܗ ܡܝܬܐ ܘܠܐ ܡܝܬܐ، ܘܟܡܐ ܕܐܢܝ ܝܠ̈ܐ ܒܢܬ̈ܐ ܙܥܘܪ̈ܐ ܒܩܝܡܐ ܝܢܐ، ܒܫܡܥܐ ܝܢܐ ܠܙܡܪ̈ܝܬܐ ܕܝܢ، ܫܥܪ̈ܐ، ܐܗܐ ܡܢܕܝ ܗܡܢ ܥܠܝ ܒܘܫ ܒܚܝܠܢ ܐܘܡܬܐ ܕܝܢ. ܗܡܢ ܥܠܝ. ܐܚܟܝ ܩܐ ܚܕܟܡܐ ܬܪܩܠܝܬ̈ܐ ܐܝܬܠܢ، ܐܝܢܐ ܟܠ ܚܕ ܐܝ ܬܪܩܠܬܐ ܡܝܐ ܠܗ ܬܪܝ negative ܝܗܘܝ positive ܕܐܟܝ ܬܢܝ. ܚܝܝܬܘܢ، ܐܝܬܠܢ ܐܝܩܪܐ ܘܫܘܗܪܐ ܒܟܠ ܙܡܪ̈ܐ ܕܐܘܡܬܢ، ܐܝܟܐ ܕܝܢܐ، ܐܝܬܠܢ ܐܝܩܪܐ ܒܡܝܩܪܐ ܘܠܬܪ ܥܙܝܙ، ܘܡܪܐ ܝܘܢ ܘܡܢ ܫܡܐ ܕܓܢܝ ܘܡܢ ܫܡܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܠܐܟܐ ܓܘ ܪܘܣܝܐ. ܣܒܒ ܗܪ ܡܢ ܕܗܘ ܝܘܡܐ ܕܫܘܪܐ ܠܗܘܢ ܥܠ ܐܝܕܢ ܡܛܝܐ ܟܣܝܬ، ܐܢ ܥܬܝܩ ܟܣܝܬ، ܐܢܐ 12، 13 ܫܢ̈ܐ ܗܘܐ، ܫܢ̈ܐ ܕ80، ܩܬܝ ܡܘܝܐ ܠܗܘܢ ܬܪܝ ܕܐܢ ܟܣܝܬ، ܐܢܐ ܠܐ ܝܘܢ ܒܝܕܥܝܐ ܫܡܢܘܟܘܢ ܕܗܝܟ ܚܕ ܡܢܘܟܘܢ. ܘܗܝ ܟܣܝܬ ܚܕܟܡܐ ܓܗ̈ܐ ܟܘܦܝܐ ܥܒܝܕܐ ܗܘܐ، ܐܘܦ ܣܘܪܝܬܐ ܠܝܬ ܗܘܐ ܥܠܝܗܝ. ܚܕ ܐܢܝ ܙܡܪ̈ܝܬܐ ܒܫܡܥܐ ܝܘܢ ܗܘܐ. ܘܡܢ ܕܗܝ ܥܕܢܐ ܩܠܘܟܘܢ ܒܝܕܥܝܐ ܝܘܢ ܗܘܐ ܕܚܕܟܡܐ ܙܡܪ̈ܐ ܕܐܘܡܬܐ، ܡܐܟ ܘܠܬܪ ܥܙܝܙ، ܡܐܟ ܐܫܘܪ ܒܝܬ ܣܪܓܝܣ، ܡܐܟ ܐܘܓܝܢ ܒܝܬ ܣܡܘ، ܣܪܓܘܢ ܓܒܪܝܐܝܠ. ܠܐ ܝܘܢ ܗܘܐ ܒܝܕܥܝܐ ܫܡܢܘܟܘܢ، ܐܝܢܐ ܡܢ ܩܠܘܟܘܢ ܩܬܘܟܘܢ ܦܪܫܢ ܗܘܐ. ܚܪܬܐ ܥܡܕܢ ܚܙܐ ܠܝ ܩܬܘܟܘܢ ܐܚܪܢܐ ܐܢܝ CD، ܐܚܪܢܐ ܥܒܪ ܚܫܬܐ ܘܐܬܝܬܐ ܘܝܕܥ ܠܢ ܡܢܝ ܝܬܘܢ، ܡܢ ܩܠܘܟܘܢ ܒܝܕܥܝܐ ܝܘܢ ܗܘܐ ܩܕ ܐܗܐ ܗܝ ܙܡܪܬܐ ܒܙܡܪܐ ܗܘܐ، ܐܚܪܢܐ ܗܝ ܙܡܪܬܐ ܐܚܪܬܐ ܒܙܡܪܐ ܗܘܐ. ܘܪܒܐ ܚܕܝ ܠܝ ܩܕ ܕܘܬܘܢ ܝܕܥ ܠܢ ܩܬܘܟܘܢ، ܗܠ ܐܕܝܐ ܠܐ ܝܘܚ ܗܘܐ ܒܝܕܥܝܐ، ܘܐܠܗܐ ܢܛܪ ܦܠܛܢܐ ܕܐܢܝ ܐܢܬܪܢܬ ܘܐܢܝ ܟܠ ܡܢܕܝܢ̈ܐ ܩܕ ܐܕܝܐ ܐܝܬ، ܐܢܝ Skype ܘܪܒܐ ܨܦܝܝ ܝܠܗ، ܘܐܚܢܢ ܐܢܬܪܢܬ ܓܪܓ ܡܦܠܚܚ ܠܗ ܩܐ ܝܘܬܪܢܐ ܕܡܠܬܢ، ܩܐ ܝܘܬܪܢܐ ܕܐܘܡܬܢ، ܩܐ ܚܡܝܬܐ ܕܐܘܡܬܢ. ܡܢܝ ܒܬܢܝ ܗܘܐ ܩܕ ܗܕܟܐ ܒܟܠܚ ܕܦܢܐ ܕܐܘܕܠܐ ܒܗܡܙܡܚ، ܘܪܒܐ ܨܦܝܝ ܘܪܒܐ ܒܚܕܝܐ ܝܘܚ، ܘܕܐܟܝ ܕܐܡܪܝ ܐܝܬܠܢ ܐܝܩܪܐ ܒܟܠܘܟܘܢ. ܐܝܩܪܐ ܓܘܪܐ ܝܠܗ ܩܬܢ ܘܪܒܐ ܒܚܕܝܐ ܝܘܚ ܩܕ ܒܐܬܝܐ ܝܬܘܢ ܟܣܠܢ ܘܠܐ ܝܬܘܢ ܡܢܫܘܝܢ، ܘܗܡܘܢܐ ܝܘܢ ܩܕ ܐܗܐ ܝܗܒܠܬܐ ܘܫܩܠܬܐ، ܐܗܐ ܚܫܬܐ ܘܐܬܝܬܐ ܒܙܝܕܐ، ܘܟܠ ܙܡܪ̈ܢ، ܟܠ ܐܘܡܢ̈ܢ، ܟܬܒ̈ܢ، ܘܗܕܟܐ ܗܘܝ ܠܢ ܝܗܒܠܬܐ ܘܫܩܠܬܐ، ܗܘܝ ܠܢ ܐܗܐ ܝܣܘܪܐ. ܗܝ ܥܕܢܐ ܐܚܢܢ ܠܐ ܬܠܩܚ، ܐܘܡܬܐ ܕܝܢ ܠܐ ܬܠܩܐ. ܘܚܝܝܬܘܢ ܩܐ ܕܐܗܐ ܫܘܠܐ ܕܥܒܕܘܬܘܢ ܘܡܐ ܓܗ ܚܝܬ ܩܕ ܐܬܐ ܠܘܟ ܡܛܐ ܠܘܟ ܚܕܟܐ ܐܘܪܚܐ ܩܐ ܕܐܗܐ ܙܘܝܚܐ ܕܝܢ ܓܘ ܕܐܗܐ ܡܬܐ ܕܝܢ. ܒܣܝܡܐ ܪܒܐ. ܗܘܝܬܘܢ ܐܚܬܘܢ ܒܣܝܡ̈ܐ. ܗܡܫܐ، ܥܕܢܐ ܕܚܕ ܙܡܪܐ ܣܢܝܩܐ ܝܠܗ ܥܠ ܡܠܬܗ. ܐܢ ܡܠܬܗ fans ܕܝܗ ܠܐ ܗܘܝ، ܙܡܪܐ ܠܐ ܗܘܝ ܠܗ energy ܩܕ ܙܡܪ. ܐܗܐ ܚܘܒܘܟܘܢ، ܐܗܐ ܡܘܚܙܝܐ ܠܘܟܘܢ ܩܬܝ، ܗܠܒܬ ܟܠ ܙܡܪܐ ܒܚܙܝ ܠܗ، ܟܠ، ܒܥܝܢ ܛܠܒܢ ܡܢܗ ܐܬܝ ܠܐܟܐ ܩܐ ܕܐܗܐ ܙܘܝܚܐ. ܒܬ ܚܡܠܝ، ܒܬ ܡܒܣܡܝ، ܒܬ ܚܙܝ ܚܕ energy ܩܕ ܠܐ ܝܢܐ ܚܙܝܐ ܡܢ ܩܕܡ ܥܕܢܐ. ܐܗܐ energy ܕܡܚܙܘܝܬܘܢ ܓܘ ܚܘܒܘܟܘܢ ܗܠܒܬ ܩܐ ܐܘܡܬܐ، ܙܡܪܐ ܒܫܩܠܐ ܝܠܗ ܒܘܫ ܙܘܕܐ energy، ܒܘܫ ܒܥܐ ܙܡܪ، ܒܘܫ ܩܕ ܚܡܠܝܬܘܢ ܒܘܫ ܙܘܕܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܝܬ ܠܝ ܐܝܩܪܐ، ܒܚܝܠܐ ܕܐܠܗܐ، ܗܡܫܐ ܐܙܠܝܬܘܢ ܠܩܕܡܐ ܘܐܚܢܢ ܒܬܪܘܟܘܢ ܝܘܚ، ܗܝܪܢܘܟܘܢ. ܒܣܝܡܐ ܪܒܐ. ܡܝܩܪܐ ܘܠܬܪ، ܐܚܢܢ 100% ܝܘܚ. ܒܢܝ̈ ܐܘܡܬܢ ܡܘܚܒ̈ܐ، ܥܡܘܟܘܢ ܝܗܘܐ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܡܝܩܪܐ ܘܠܬܪ ܥܙܝܙ ܡܢ ܐܬܪܐ ܕܐܡܪܝܟܐ. ܦܘܫܘܢ ܥܡܢ ܘܒܬ ܡܚܙܚ ܪܒܐ ܚܘܪܙܐ ܡܢ ܡܬܐ ܕܐܘܪܡܝ. ܩܒܠܝܬܘܢ ܒܘܣܡܐ ܡܢ ܕܐܢܝ ܚܘܪܙܐ ܕܝܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܘܗܘ ܒܣܝܡܐ ܡܝܩܪܐ ܐܠܟܣܢܕܪ ܬܡܪܙܘܦ ܩܐ ܫܩܠܬܐ ܕܐܗܐ ܦܝܠܡ. ܒܣܝܡܐ ܪܒܐ. ܠܐ ܒܣܝܡܐ ܪܒܐ، ܚܝܐ ܓܢܘܟܘܢ. ܒܙܡܪܢ ܚܕ ܫܝܚܢܝ ܝܩܘܪܐ، ܚܕܐ ܙܡܪܬܐ ܓܘ ܕܗܘ CD ܐܚܪܝܐ، ܫܡܐ ܕܙܡܪܬܐ ܝܠܗ ܐܘܪܡܝ. ܐܘܪܡܝ.